ເພິ່ນວ່າແຊບຕອນຊີ້ນ ຂອງກິນເຮືອນອື່ນ ບໍ່ຄືປາແດກຈ້ຳເຮືອນນ້ອຍແຫ່ງຕົນ. ແມ່ນວ່າຈົນເງິນໃຊ້ບາດສະຫຼຶງໃນຫໍ່ ດີກວ່າລໍໃຫ້ຟ້າປະທານໃຫ້ໃສ່ມື. ຄັນບໍ່ຖືເອົາໄວ້ຊິຮູ້ຮອມຄວາມໜັກຢູ່ຫຼື? ຄັນຮູ້ຈັກປະມານຕົນ ບໍ່ສົນຄົນຄວາມເວົ້າ. ຫາກເຮົາພໍໃຈແລ້ວແນວຕົນມີຢູ່ ຈັກເປັນຜູ້ຈົບແຈ້ງໃນຫ້ວງແຫ່ງທຳທ່ານເອີຍ. ບໍ່ວ່າລວຍລົ້ນຟ້າ ຫຼືຈົນຈອບຍອບຫຍ້າ ເຮົາກະກິນແຄ່ອີ່ມ ຊີມແຄ່ຮູ້ລົດຊາດ. ບໍ່ວ່າຢູ່ຫຼັງຄາສູງມຸງເມທັນຊີດ ຫຼືວ່າຖຽງນາມຸງສັງກະສີ ເຮົາກະນອນແຄ່ຫຼັບ ແລ້ວກະຕື່ນຂຶ້ນມາໃຊ້ຊີວິດຄືເກົ່າເໝືອນເດີມ. ສິ່ງສຳຄັນຂອງການມີຊີວິດຢູ່ນັ້ນກໍຄືການສູດລົມຫາຍໃຈເຂົ້າອອກຢ່າງມີຄວາມໝາຍ, ໄດ້ຢູ່ນຳຄົນທີ່ເຮົາຮັກ ແລະເພິ່ນກໍຮັກເຮົາ, ໄດ້ກິນເຂົ້າຮ່ວມພາ ກິນປາຮ່ວມກາງ. ຄົນເຮົາເກີດມາບໍ່ເກີນ 30,000 ກວ່າມື້ ກໍຕ້ອງລາຈາກໂລກນີ້ໄປແລ້ວ. ເພາະສະນັ້ນ ຢ່າຕັ້ງເປົ້າໝາຍສູງຈົນເກີນຝັນ, ຢ່າໃຫ້ຄວາມສຳຄັນຂອງຈຸດໝາຍປາຍທາງ ຈົນລະເລີຍຫຼົງລືມຄວາມສຸກລະຫວ່າງທາງເລັກໆນ້ອຍໆ. ຢ່າປຽບທຽບບົດແລກຂອງເຈົ້າຂອງກັບບົດສຸດທ້າຍຂອງຜູ້ອື່ນ. ເຮົາເອງກໍຕ່າງມີເງື່ອນໄຂ ແລະ ຈັງຫວະຊີວິດບໍ່ຄືກັນ. ມີອີ່ຫຍັງກໍສຸກກັບອັນນັ້ນ, ແຄ່ນີ້ກໍພຽງພໍແລ້ວ.